อันนั้นเราเนี่ยนั่งเอาอย่างงั้นเสร็จนี่ก็จะได้กระทำตัวอย่างคนเสร็จชอบคุณเนี่ยเตรียมจุลาสังสัตย์เย่นั่งเอาสั่งเลี้ยงคุณเนี่ยอดูว่าลาลีมาลีได้ดีตาจีมาเอาไม่มีเนี่ยช่วยแก้ปัญหาแก้ตัวน่าวดน่าหนามุกุญย์เย่เด่นสรุปถ้าเจียมยาเสียงเจียมบาปิโลอดีเนปัลลี แต่ยาวเว้นไหนมีกันยี่ดอกเข็มแต่เอออาจีสูเลยเนี่ยนับเพื่อมีแบบยาอาอมุทากาอุดันโซอุดอวิวิอาตมีมาเมลเลนเล็กเข็มโฮมเพลสพ่อเนี่ยเลียเซปิซีมีมีเยาว์เอเยมีดาสุโรย อันดาดานาธรรมดานาอภิเษกหัวใจอันดอมาเกณฑ์ในเนบีลุ่มยาวีแต่ยาดอที่นี้ยาดวัดเป็นข้านาวุชิพนอดขึ้นสินอมยาพยาอิมหากรุณาของอายุบิวกาติจิวขเวสอันดอวันนั้นบนามาอดีตกาถาวุยุสุปุโรจิมพิสัตย์เดียร์ยาอ โยกับบางคนที่เบียบมียังกำลังกระโดดดีดกระรานีเขื่อนกระโดดโลกาฮิดายานาโทนโมมากรุณิกาตาตาตาโยนาโทวินียะมิอาสวาตัดเดวะอิฉันนาสีบาลโลลาดาวดากงบองคาเดพิ นาธามีญาจินสินอมยะพยาดีกบากอดีฮิบิกรีกบาเยดเวตินชาดูพิโนเลอเบมียันเยดเวตัยดาพบยาจิงามสวานไนมาโดกาลังลีอดินเชดินิกบาสิจานโอกาลาบัลโล โลกาฮิดายาตาดาโลกาอิอจุสิวะโลกา อดีตก็เรียนอยู่สาอันเดชเลยเองก็บิดาจีมาตมีดานิเดชาเสนีสุญญีหูจะดีท่าเวงาด้วยสุลงเขยนอมุโรโกกรอนดอพยาพเชียจิตันโยโกอัตุดอมุยาดีพเชวีเขรังเลเชมิลลุอันเดชสงเลยนลุสิวังกรอีเบมันยนุ กระดอบว่าดานันจิงพมยาสวายอดอมุกยาชาลีบีมหาการุณิกันตันตันเดวามยาเยวตาเกตุตนาชิกิมหากรุณาเสมเชดอมุโนตัตตานาตัตตาวินิยามยาสวาตัตตวาอิฉันนาสีบาลุลาดาวดากงบองคาเดพิณาธามีญาทุสินอมยาพยาอา นโมยุติปยองปยองมังโกลิโอวิกรอยุจูสิโคจันติอัตุเบวะดูสินสิมาดุยพิบาสิเดดีมาเกณฑ์ในเดบีลุ่มยาวีเยสับยาหัวใจเราบุเกเร อามาดาปุติกะพีสุระอามาดาปุติกะตุตังพยาหอดาราบุนายมัตตาจายะอังเดียอามาดาปุติกะสุระปาลิสกายะเดเบกะมัตตาสุระมิเกปุตตาสุระตาตมิ อเมเนตตาตมิสุระปูบีโรเจนีเดอเพเนสัยอเมกาปูบีโรเลปอนเดรีเนียรับเชิดตาตมิเดปอมาเมตตาเตยามูหะปูมยาเดกรุณาเตยามูหะเลปูมยาเดพระเจ้ามุเนียรกามาตัวเนคามา มาดาปิดูอุปทานานุมิเกงโอชิรันเตมิโรเปียวเลสุเลสิจารบ
อเมเนอเผ่มาอเมหาตาตมีฤทธิ์ด้วยละปนฤทธิ์มิตรกรุณาปูพี่แล้วฉิมาฤทธิ์ด้วยจ้ะมิเกเนตาตมีเยยินดีมูอ่ะเอ็มดามะตันยอเซนก็แลเอ็มดามะฉิมาเลยลูกติรู้ပြောจ้ะแต่เจ้าโหดีมามาตาสุราภิกขะอเม ပௌဒ္ဓဆိုတာသာသမီအမေနဲ့သာသမီတဝုနဲ့တူတွဲဆုံခွင့်မရတော့ဘူးသို့မဟုတ်တဝုနဲ့တူကာကွယ်နိုင်တဲ့စွမ်းရည်တတ္တိတွေမရှိတော့ဘူးတဝုနဲ့တူအကူအညီပေးနိုင်တဲ့စွမ်းရည်တတ္တိမရှိလောက်အောင်ကြီးမားတဲ့ဘေးရန်အန္တရာယ်ကြီးတွေဆိုတော့လောကမှာရှမယံခါချုပ်တတ်တာမျိုး လောကမှာရှိကြတဲ့ပုရုဇဉ်တတ္တဝါတွေကအမေနဲ့သာသမီဆုံခွင့်မရတော့အောင်အမေနဲ့သာသမီတပည့်တပြားဖြစ်သွားတော့အောင်အမေနဲ့သာသမီဟာတယောက်တယောက်မကယ်တင်နိုင်တော့အောင်ကြီးမားတဲ့ဘေးရန်အန္တရာယ်ကြီးတွေလို့သတ်မှတ်ပြီးတော့ပြောကြတာတမျိုးမြတ်စွာဘုရားသခင်ကိုရောင်မြတ်က အမေနဲ့သာသမီတွဲဆုံခွင့်မရတော့အောင်အမေနဲ့သာသမီကတင်လို့မရတော့အောင်ဘယ်လိုနည်းနဲ့မှမဖြစ်နိုင်တဲ့ကြီးမားကြောင်းမဲ့ဖွယ်ကောင်းတဲ့ဘေးရအန္တရာယ်လို့မြတ်စွာဘုရားဟောတာကတမျိုးအဲ့ဒါလို့အမြင်ချင်းကွာခြားပြီးတော့လောကရဲ့ပြောဆိုချက်တွေနဲ့မြတ်စွာဘုရားရဲ့ဆုံးမချက်တွေကွယ်လွယ်ချမ်းသာမှုတွေရှိတာ ဒီနေ့မှတ်သားနာယူပြီးတော့မကယ်နိုင်တဲ့ဘေးဆိုတာဘယ်မကယ်နိုင်တဲ့ဘေးလဲဘယ်ဟာကိုခေါ်တာလဲအမေကလည်းသာသမီကိုမကယ်နိုင်ဘူးသာသမီကလည်းအမေကိုမကယ်နိုင်ဘူးဆိုတဲ့အကြောင်းမဲ့ဖွယ်ကောင်းတဲ့အန္တရာယ်ကြီးတွေကျုံးလာတတ်တာမျိုးလောကကြီးမှာရှိတယ်ပုရုဇဉ်တရားဝါရီရဲ့လောကသားတွေရဲ့အမြင်ကတမျိုးရှိတယ်ပေါ့မကယ်နိုင်တဲ့ဘေး အမိနဲ့သားတော်မကယ်နိုင်ဘူးလို့ဆိုတဲ့ဘေးကဘယ်လိုဘေးမျိုးတော့ဆိုတာကိုလောကလူသားတွေရဲ့အမြင်ကိုရှေးဥစွာမြတ်စွာဘုရားဟောကြားပြီးတော့တကယ်တော့အဲ့ဒါအမိနဲ့သားသမီးမကယ်နိုင်ဘူးဆိုတာဟာလုံးဝသေးသေးချာချာကြီးပြောလို့မရတဲ့အရာသာဖြစ်တယ် လောကမကယ်နိုင်တဲ့ဘေးဆိုတာရှိသေးတယ်ဆိုပြီးတော့မြတ်စွာဘုရားကထောက်ပြရှင်းလင်းဟောကြားခဲ့တဲ့တုတ်တန်တစ်ခုပဲပေါ့အမတာပုဒ္ဓိကမိဘနဲ့မိခင်နဲ့သာသမီတွေဘယ်လိုနည်းနဲ့မှတဝုတဝုကယ်တင်ခြင်းကမတတ်နိုင်တဲ့ဘုရားအကြောင်းမဲ့ဖွယ်အကြုံတွေ့အန္တရာယ်ကြီးတွေဆိုတာဘာတွေလဲလို့ပုရုဇဉ်တတ္တဝါတွေက လောကသားတွေကဘယ်လိုသတ်မှတ်ကြသလဲဆိုတာကိုမြတ်စွာဘုရားအရှင်ရှင်းပြောအေးအမတာဗုဒ္ဓကဘေးလို့ဆိုတာမကယ်တင်နိုင်တဲ့ဘေးကြီးဟာလောကမှာသုံးမျိုးရှိတယ်လို့ထုတ်ခိရေပုံရပြောတဲ့စကားပေါ့နော်ရေပုံရပြောတဲ့စကားတစ်ခုကိုပြောတာအဲမကယ်တင်နိုင်တဲ့ဘေးဆိုတာဘာတွေတုံးလို့ဆိုလို့ရှင် ရွာလုံးကျွမျိုးလုံးကျွလောင်ကျွမ်းနဲ့မိပေတဲ့မျိုးလုံးရွာလုံးကိုတိုက်မျောသွားတဲ့ရေပေလောကကြီးမှာတိုင်းပြည်မငြိမ်မသက်မအေးမချမ်းဖြစ်ပြီးတော့သဘုံတကံနေထရပြီးတော့စစ်ကြီးဖြစ်တဲ့စစ်ပေတဲ့အဲ့ဒီသုံးမျိုးကိုလူတွေက မကယ်နိုင်တဲ့ဘေးဖြစ်သတ်မှတ်ပြီးတော့ပြောဆိုနေကြတယ်တဲ့ဟုတ်တဲ့တလောက်တော့ဟုတ်မှာပေါ့မကယ်နိုင်တဲ့ဘေးလို့ဆိုရတယ်ဒါကရှေးခေတ်ကအတွေ့အကြုံရပြောတဲ့စကားတွေဒါတခြားဘေးတွေအများကြီးရှိသေးတယ်တဘာဝဘေးရအန္တရာယ်တွေရှိသေးတယ်လေလေမုန်တိုင်းဘေးတို့ဒီထဲမှာမပါဘူး ဟုတ်တနေ့က2008ခုနှစ်ကမြန်မာပြည်မှာကြုံတွေ့ခဲ့တဲ့
Nagit Mondai Besra. Did that like a minute that we begin a line la on. Toka yoke jare Mondai Besra le Chimare be and yirikue. Now the car Namabi de Pobido, the Chunanganima Tina Dare. Natal Legu Nega Tsunami. ทีไล่จี้ดิตက်ลาพี่တော့မြုပ်မျောပါသွားတဲ့ဆူနာမီဘေးဆိုတာလဲရှိခဲ့သေးတယ်ပေါ့အဲ့ဒီဘေးကြီးတွေကလည်းပဲအလုံးကြောက်စရာကောင်းလို့မိဘနဲ့သားသမီးဟာတူတူကဲနိုင်တဲ့ဘေးတွေမဟုတ်ဘူးတွေ့ကိုမရှိဘူးအဲ့ဒီဘေးမျိုးတွေကိုလည်းဒီထဲမှာထည့်ပြောထားတာမဟုတ်ဘူးနောက်တစ်ခုကမြန်မာနိုင်ငံမှာ 1318ခုနှစ်ကဘကိုးငလျင်လို့သတ်မှတ်ထားတဲ့ငလျင်ဘေးကြီးတစ်ခုရှိတယ်။ရွှေဘော်တော်ဖရာကြီးဒီဖောင်းရိပ်ကနေပြတ်ကြသွားပြီးတော့ကြီးမားတဲ့ပျက်စီးမှုတွေကိုကြုံတွေ့ရတဲ့ငလျင်ဘေး။နောက်တစ်ခါညမာတက်ကရစ် 1318ခုနှစ်ကစကိုင်းငရင်လို့ခေါ်ရတဲ့စကိုင်းမှာဘိုးပြုတ်ပြီးတော့လှုပ်တဲ့ငရင်ဘေးကြီးကစကိုင်းမှာရှိတဲ့ဖရာတွေအများအပြားပြောလို့ဆင်မြတ်ရှင်ဖရာလို့ဒီနေ့ခေါ်နေတဲ့ယရနာစီရီဆင်မြတ်ရှင်ဖရာမှာအဲ့ဒီခေတ်ဝါရနဲ့ဆိုရင်တော့ကဲပါရီပေါ့ညလာပြီးတော့ဖရာတစ်စောင်းထဲမှာအိတ်ကြတဲ့ကဲပါရီတရောင်းစားရီ ဒီ30လောက်ပါဘုရားပြိုကြတော့ပါသွားတာစကိုင်းမှာမိသားစုတူဦးကလည်းအိမ်လုံးချပါသွားတဲ့ဘေးတွေရှိတယ်အဲ့ဒီလိုငရင်ဘေးကြီးတွေလည်းပဲမြန်မာပြည်မှာအချိန်ချင်းကြုံခဲ့တာဒါတွေကလည်းကြုံပြီဆိုလို့ရှိရင်တော့တူဦးနဲ့တူဦးကဲတင်နိုင်တာမဟုတ်ဘူးမြန်မာပြည်တွေမှာတခြားနိုင်ငံတွေမှာလည်းပဲ ငလျင်ဘေးတို့မုန်တိုင်းဘေးတို့ဒီလိုင်းဘေးတို့ဆိုတာတွေကမကြာခဏကြာပြီးတော့နေကြတယ်ဒီတမကဘူးစေဘေးစစ်တန်တွေလည်းမကြာခဏကြာပြီးတော့ကြာရဆဲလည်းဖြစ်တယ်ပေါ့ကြာရလက်တန်းကြာရဆဲဒုတိယကဘာစီကြီးကျုံတော့ကလည်းပဲအမတော်မှကြီးမားတဲ့ဘေးကြီးတွေကျုံခဲ့တယ်ပေါ့လောကမှာတုံးနဲ့တူမကဲတင်နိုင်လောက်အောင် ចောင်းမဲ့ဖေရာတုံကြီးကျုံတွေ့ရတဲ့ဒီဘေးကြီးတွေဆိုတာကျုံတွေ့နိုင်တယ်ကျုံတွေ့ခဲ့ရတာတွေရှိတယ်ပေါ့မိခင်နဲ့သားသမီးတူဦးနဲ့တူဦးကဲတင်နိုင်စွာမရှိဘူးကဲတင်နိုင်စွာမရှိလို့တူဦးတူကာကွယ်မပေးနိုင်တဲ့ကြီးမားចောင်းမဲ့ဖွဲ့ကောင်းတဲ့ဘေးရန်ကြီးတွေအဲ့ဒီဘေးရန်ကြီးတွေကိုဒီ လောကမှာရှာကြံပြီးတော့ထုတ်ဖို့ပြမယ်ဆိုရင်ဘေးရအနေနဲ့အများကြီးရှိသို့တော်မြတ်စွာဘုရားကအမတ္တပုဒ္ဓိကဘေးလို့ဆိုပြီးတော့ထိုခေတ်ကလူတွေအများပြောတဲ့ဘေးသုံးမျိုးဆိုပြီးတော့ဒီသုတ္တံမှာဟောထားတာအဲ့ဒီဘေးသုံးမျိုးကတော့ဘာလို့ဆိုရင်မြို့လုံးချွတ်ရွာလုံးချွတ်လောင်ကျွမ်းသွားတဲ့မိဘေးတဲ့ မျိုးလုံးချွတ်ရွာလုံးချွတ်လာတဲ့မိဘေးဟာမိတကယ်လောင်းပြီဆိုတဲ့အခါမှာနော်တာရကွယ်သမီးတို့ရဲ့မိဘနဲ့သားသမီးပြန်လီမဆုံတွေ့နိုင်လောက်အောင်ခြေဥတီရပြေးကြရတာတို့ဒီလိုရှိကြသည့်အတွက်ကြောင့်မိဘေးနဲ့ကြုံတွေ့ပြီဆိုရင်အနည်းအလွန်ကြီးမားတယ်ပေါ့မိဝိုင်းခံထားရပြီဆိုတဲ့အနည်းအလွန်ကြီးမားတယ် ကြီးမားလာတဲ့မိကမျိုးလုံးချွတ်ရွာလုံးချွတ်လောင်ကျွမ်းပြီဆိုတော့အမေကလည်းသားသမီးကိုမကယ်နိုင်ဘူးသားသမီးကလည်းအမေကိုမကယ်နိုင်ဘူးဆိုပြီးတော့တကွဲတပြားဖြစ်ပြီးတော့ပြေးချလွှားချရသို့မဟုတ်မိတဲ့မှာပါသွားပြီးအသက်ဆုံးမကြရတဲ့ဒီဘေးကြီးဟာလောကမှာယမယံခါကြုံတွေ့တတ်တယ်တဲ့အဲ့ဒါကိုလောကလူသားတွေကအကြီးမားဆုံးသောဘေးဖြစ်သတ်မှတ်တယ်ဒီလိုဆိုလို့ အမတ္တပုဒ္ဓိကဘေးတဲ့အမေနဲ့သားသမီးမကယ်နိုင်တဲ့ဘေးလို့ဒီလိုသတ်မှတ်တာဒါကတစ်ခု
Now the Kuaro Boji de Yuare Majakanam Yamabi Malechani Arabo Bori Yualu, Towni, Pure, Aini, Padware, Miodware, Muri Yuare, Aini. Oh, longer and the day I don't want to go. Kokuma Tilube Bori Gija Yuaviro Tide Pu Padwarari. But that time is a solution. Jibine, Dokayodorari, yeah. Now get more nine of my way. Till I needed Della Viro, she let me up, Bobby. This Sonya had it, that way the meter way. Bivan and Dalvi, Guevido, Dokayodorari, the town Sashikunido, Natal. Eddie, Natal Shikunidonga. ดาริจုံแก่ดาเว้ยบ่เอริบีริโกแล้วเว้ยโลกหลุดตาริก็ตายอตาตมีเนี่ยมีบะอเปญลังกาเวไหนซ้อมไม่ใช่เด้บีริဖြစ်ตัมมะบีรบอกสู่จ๋าเด้ตัมมะบีรบอกสู่จ๋าแล้วตะคูก็တော့ ဘုန်းကြီးတို့ကိုယ်တိုင်ငယ်စဉ်ကစစ်ဘေးစစ်ထံဆိုတာကျုံတွေ့ခဲ့ရတယ်ညမာသက်ကရစ်1043 ညမပြေမှာမိသားစုတွေကွဲကွာပြီးတော့ဒုက္ခရောက်သွားတာတွေအများကြီးပဲအဲ့ဒါလို့ဒုတိယကဘာစစ်တုန်းကအတွေ့အကြုံတွေဟာအလွန်ကြောက်မဲ့ဖွယ်ရာကောင်းတဲ့အတွေ့အကြုံဘုံကျဲလို့သာသမီတွေမိဘတွေတကွဲတပြားဖြစ်ပြီးတော့သေဆုံးကြရတယ်တခါဒုတိယကဘာစစ်ပြီးသွားပြန်တော့ပြည်တွင်းစ် တဘုံတကန်နေထပြီးပြည်တွင်းစ်မညီမညွတ်တွေဖြစ်ပြီးတော့တိုက်ကြခိုက်ကြခဏိတိအောင်မဲဒေသလိုက်မငင်းညာနဲ့အနေထားမျိုးတွေရှိနေသေးတော့စေဘေးစစ်ရနဲ့မလွတ်မကင်းတဲ့နေရာတွေမှာနေကြရတဲ့ပုံကိုယ်တွေဟာအေကောင်းခြင်းမအေးရဆားကောင်းခြင်းမဆားရဒုက္ခတွေရောက်နေကြတဲ့ဘေးတွေအဲဒီမှာလည်းပဲသားတို့ကဲသမီးတို့ကဲဆိုတာလို့ ပြေးကြရလွှားကြရနဲ့ဒါတွေသမီးတွေဆုံးရှုံးတာတို့မိဘတွေဆုံးရှုံးတာတို့ဒီလိုဟာမျိုးတွေဟာခဏိအထိပဲကြားနေရတော့မယ်လို့ဒီလိုဆိုကဘာမှဆိုရင်ပို့ပြီးတော့ကြီးမားတော့ဘောနေ့စဉ်ထုတ်ဝေနေတဲ့သတင်းစာတွေဖတ်ကြည့်လိုက်မယ်ဆိုရင်ဒီသတင်းတွေကလွှမ်းမိုးပြီးတော့နေတယ်အဲ့တော့လောကကြီးဟာ တုံးနဲ့တူမကဲတင်နိုင်တဲ့ဘေးတွေဟာအလုံးကိုများတယ်နိုင်ငံလိုက်ဒေသလိုက်ဒီလိုဘေးရနေဟာရှိနေကြတယ်အဲ့ဒီဘေးရနေဟာတချို့အရတ်တွေပါဆိုရင်သာသမီကမိဘဆုံးရှုံးတယ်မိဘကလည်းသာသမီဆုံးရှုံးတယ်အမေဒုက္ခရောက်တာသာသမီကမကဲတင်နိုင်ဘူးသာသမီဒုက္ခရောက်တာမိဘမကဲနိုင်တယ် အပြန်လန်ကဲတင်နိုင်ခြင်းမတွေ့လို့ဒုက္ခရောက်သွားကြတဲ့ဘေးတွေစစ်ဘေးစစ်တံဆိုတာဟာမကြာခဏကြုံတွေ့ပြီးတော့နေရတယ်အလုံးဒီသုတ်တံမှာဖော်ပြထားတဲ့ဘေးကြီးကမိဘေးတဲ့ရေဘေးတဲ့နော်စစ်ဘေးစစ်တံအဲ့ဒီဘေးသုံးမျိုးဟာတုံးနဲ့တူမကာကွယ်နိုင်လောက်အောင်ကြီးမားတဲ့ဘေးဟန်ကြီးတွေပဲလို့ထိုသုတ်တံမှာလောကလူသားအများစုကသူတို့ရဲ့အတွေ့အကြုံအရ တင်ပြပြောဆိုကြတာဖြစ်တယ်ပေါ့ခဏိခေတ်မှာကြတော့မုန်တိုင်းဘေးတို့ငလင်ဘေးတို့တခြားဘေးတွေပါထည့်ပြီးကာယောဂမျိုးမျိုးကြုံတွေ့ရတဲ့ဘေးရန်တွေကအစားတုံးနဲ့တူကဲတင်နိုင်စွာမရှိတဲ့ဘေးရန်မျိုးတွေလောကမှာအလွန်များပြားဖြစ်ပေါ်ပြီးတော့လာတယ်ပေါ့အဲ့ဒါလို့ဖြစ်ပေါ်လာတဲ့ဘေးရန်တွေနဲ့ပတ်သက်ပြီးတော့ရသော်ဘုရားက သုံးသပ်ဝေဖန်ပြတယ်တဲ့ဒီသုတ်တံမှာသုံးသပ်ဝေဖန်ပြတယ်အေးလောကလူသားတွေက
ชวนลงจุญลงจุลงแล้วเนี่ยมีวีจีเนี่ยจုံด้วยลงสิพี่ไม่รู้ผู้ตาละกวยตะมี้ละกวยดิโลมีบ้านเนี่ยมีตาสุริกวยกวยกုံญาเลยบะดุดูว่ามาเก็ตเต็นไหนมุโลดิโลเปล่าจาเลยเตะเกรอะขึ้นตาโลเก็ตเต็นโลยาเลยอณีทามิวฤเลยมัดดั้มมายาฤสิบาเลยเตะเกอะมัดดาปุฏิกาโลสุเลยมาเก็ตเต็นไหนเนี่ยเบยโลขอเสียมะหอบผู้เด้ มีเวมาแล้วแกเตนโลยาได้เด้อเราไปมีฤหลองๆบลาไปมีไว้คันเนี่ยคันเนี่ยดีกะนี้ขึ้นมาแกเตนနိုင်เนี่ยลาลาฤญาสว่าสิริด้วยจ้ะดาโกอัมมาตะพุทธิกะตะอุเนตุมะแกเตนနိုင်เนี่ยเบลุไม่ขอหลอกผู้ลุญาสว่าพะยากะดิโลขอจ้ะอ๋อนอกตะคู่อ่ะชีวีโมฤจีเจยวา တောင်းနေပြူရေတွေမြို့တွေရွာတွေရေလွှမ်းအဲ့ဒီလိုရေလွှမ်းလို့ရေထဲမှာမျောပါကုန်ကြအဲ့ဒီလိုမျောပါကုန်ကြသည့်အတွက်ကြောင့်မိသားစုတွေတဦးနဲ့တူကွဲပြဲတဦးတူကိုအကာအကွယ်မပေးနိုင်တော့ကြီးမားတဲ့ရေလွှမ်းမှုကြီးခံရရတဲ့ဒီဘေးဟာလည်းပဲတဲ့ဒီမကဲတင်နိုင်တဲ့ဘေးလို့မတတ်မှတ်နိုင်ဘူးဘာဖြစ်လို့တော့ရမယံခံကံကောင်းအကြောင်းမှလို့ရှင် ဘလောက်ကြီးတဲ့ရေလိုင်းကြီးတွေပဲဖြစ်ဖြစ်အသက်ရှင်ကြံပြီးမိသားစုပြန်နေဆုံစေးရတာမျိုးတွေတဦးနဲ့တူကိုကြီးပေးနိုင်တာမျိုးတွေရှိသေးတယ်ဟုတ်တာပဲဆူနာမီတုန်းကပြန်လီပြီးတော့ဆုံစေးတဲ့မိသားစုတွေရှိသေးတာပဲအဲ့ဒါမျိုးလို့မကဲတင်နိုင်ဘူးလို့ဆိုတာရှားခိုင်လုံးပြေတော့မဟုတ်ဘူးမမှန်သေးဘူးလို့ယက်ဆော့ဗျာဒီလိုသုံးသပ်ပြီးတော့ပြနောက်တစ်ခုကြတော့ စေဘေးစစ်တံဟုတ်တယ်စေဘေးစစ်တံမှာခံရလို့ပြေးကြရလွှားကြရနဲ့တားတော့ကွယ်သမီးတွေကွယ်ဒီလိုမိသားစုတွေကွဲသွားပြီတရားတခြားရောက်သွားတော့လဲပြန်လီဆုံစေးရတဲ့ဇလန်းတွေရှိနေသေးတာပဲဒါကြောင့်မို့လို့မကဲတင်နိုင်တဲ့ဘေးလို့ပြောလို့မရသေးဘူးလို့ယက်ဆော့ဗျာကတကယ်တော့ မိဘနဲ့သာသမီကဲတင်နိုင်တဲ့အခွင့်အလမ်းတွေရှိတဲ့ဘေးရမျိုးသာဖြစ်တယ်အခုပြောတဲ့ဘေးသုံးမျိုးဟာမကဲတင်နိုင်တဲ့ဘေးမျိုးမဟုတ်သေးဘူးလို့မြတ်စွာဘုရားကသုံးသပ်ပြဒါဖြင့်မကဲတင်နိုင်တဲ့ဘေးအစစ်ကဘေဟာတွေလဲနော်လူတွေကဘေးရအန္တရာယ်လို့သိပြီးတော့မသိကြဘူးသို့တော်မြတ်စွာဘုရားကကဲတင်လို့မရတဲ့ဘေးဆိုတာ ရှားခိုင်နှုံးပြေကဲတင်လို့ကိုမရနိုင်ဘူးမိဘကလည်းသာသမီကိုကဲလို့မရဘူးသာသမီကလည်းမိဘကိုကဲလို့မရဘူးတဦးနဲ့တဦးဘသူဘသူမှကဲတင်လို့မရတဲ့ဘေးဆိုတာဘယ်ဘေးတွေတုံးလို့ဆိုတာကိုတရားချက်ခင်သူတော်စင်ပြိဿဘောင်းတို့မြတ်စွာဘုရားဟောကြားမဲ့ဘေးသုံးမျိုးကိုနားဆိုင်ပြီးတော့ထောင်ပြီးကိုယ့်ကိုဆင်ញံသုံးသပ်ကြည့်ဖို့လိုအပ်တယ်အဲ့ဒီမှာ မိဘနဲ့သာသမီအပြန်အလှန်ကဲတင်လို့လုံးဝအခွင့်အရေးမရှိတဲ့ဘေးကပါပဲတုံးဆိုရင်နံပါတ်၁ကစရာဘေးတဲ့။အိုးလာတာအိုးမိဘအိုးလာဟိုသာသမီတွေကမကဲတင်နိုင်ဘူး။သာသမီတွေအိုးလာရင်လည်းမိဘကမကဲတင်နိုင်ဘူး။အိုချင်းတီးဟုသောဘေးဟာအစ်မတမ်းမကြီးမကြောက်မဲ့ဖွယ်ကောင်းတဲ့မကဲတင်နိုင်တဲ့ဘေးတစ်ခုပဲ။ဟုတ်မဟုတ်ကိုကကိုစဉ်းစားကြည့်။ လူတွေကလူ့ဘဝရလာတဲ့အချိန်ကနေစပြီးတပြေးပြေးအိုမင်းရင်ရော်လာကြတာအိုမင်းရင်ရော်လာကြတာကောင်းမွန်ရှိတဲ့ဆန်တွေဖြူကုန်တယ်ဆွေနေဖြူကုန်တယ်အရေးတွေတွန့်ကုန်တယ်ကိုယ်စက်ထဲမှာရှိတဲ့သွားတွေတချောင်းပြီးတချောင်းပြုတ်ထွက်ကုန်တယ်မျက်စိတွေမှုန်လာတယ်နားတွေထိုင်းလာတယ်ခါးတွေကိုင်းလာတယ်ဆိုဟောအိုမင်းရင်ရော်ချင်းတမန်အားဖြင့်တွေ့နေလို့ရှင်เนาะအရက်ထဲမှာ အသက်ရွယ်ကြီးတဲ့လူအလူမင်းတွေကိုတွေ့နေကြလို့လူတွေကတာမန်မဲ့နေကြတာအမှန်ကတော့သူတို့ကိုနှိပ်စက်နေတဲ့ကြောက်မဲ့ဖွယ်ရအန္တရာယ်ကြီးကဘာတော့ဆိုရင်စရာဘေးလို့ခေါ်တယ်ကိုကိုယ်တိုင်လည်းပြေးမလို့ဘူးကြံတဲ့ပုဂ္ဂိုလ်တွေလည်းပြေးမလို့ဘူးတဲ့ဒီဘေးကပြေးလို့လည်းမလို့ဘူးမပြေးဘဲနေရောမလို့ဘူးပြေးလည်းမလို့ဘူးမပြေးဘဲနေလို့လည်းမလို့ဘူးရင်ဆိုင်တိုက်ခိုက်လို့လည်းမရဘူး
ตะเพียงๆโอลาเรสุเรสราวีโอเรสุราตัวอดุเอซิซิตะตะตาตาดิโลโอตวาระบ่ฮู้ลูเรยะตันนะมาชื่อเดดิโอจินเตียหาบาริโกผ่เสิตวาระอุเตเตชะชะเส้นนาจิอะตะยั่วจีนโตตะเพียงๆโอเมนตวาระสุเรลูไรลูไรเยตันนะมาโอจินสุเรสราเตียกะบาริโกผ่เสิตวาระ อุบมาเมมีหลောင်လို့ရှင်มีကသူหลောင်เนี่ยปิสิริอารมณ์ဖြည့်စည်းသွားတယ်แม้จันရစ်တယ်ပြဖြစ်သွားတယ်အိမ်နေหลောင်လို့ရှင်အိမ်ပြဖြစ်သွားမယ်เนาะအဲ့ဒါလို့ပြည့်စည်းသွားတာအဝတ်หลောင်လို့ရှင်ပြဖြစ်သွားမယ်ဘာတကူမှဟိုကောင်းจันရစ်တာမရှိဘူး เอ้อล่ะโลเวสรามีหลောင်มีဆိုလို့ရှင်ရိုးရိုးหลောင်น่ะမဟုတ်ဘူးสรามีหลောင်နိုင်ดิအတွက်ကြောင့်သဘင်အနှစ်တွေကဖြူသွားတယ်ตွားတွေကโจกုံတယ်ပရေတွေတွန့်ကုန်တယ်ဒါสรามีหลောင်เนี่ยလို့ခေါ်တယ်အဲ့ဒီสรามีကသူ့အတူหลောင်ယုံနေหลောင်သွားတာမဟုတ်ဘူးဘာဖြစ်သွားတော့ဘုန်းကြီးတို့တွေရဲ့တဏ္ဍာမရှိတဲ့နုပြုမှုမှန်သမျှကိုဖြည့်စည်းသွားတာနုပြုတာဒီအကုန်ခန်းသွားပြီ แกงเกรวะหลุยุยีรีนุนุเปียวๆเลีรีบ่ฮู้ดอกอูจี้เฉ่มะเนยุตตวะปิ่อติโลผิดตวาชုံตวะตวะยุตตวะตวะดิโลยุเป็ดซิ้นเป็ดผิดตวาสระกะนี่ผิดซี้ตวาเอยุซิ้นโกตายุยิ้นตองลุ่ถาบ่ฮู้เตวูขอนอารีโกแลเวฉิ่เน่ตวาอองลุ่ตวาเดโอลาวีโซโลชิง ฉิเน่ตวาโอจินเตยะก็บลาดุขะไปเลยสร้าสิ้นซาจิตะนี่ตะฉิ่งจ้ะတော့ญีตุมะซูอะตัศีตะมะณีจ้ะมั้ยဆိုရင်อะตัศีชีณีจ้ะมั้ยဆိုရင်โอจินเตยะเนี่ยจုံတွေ့มาเตชาบောက်ပဲအဲ့ဒီโอจินเตยะเนี่ยจုံတွေ့ပြီဆိုလို့ရှင်เนาะဘာဖြစ်လဲစာပေจังကမှာဆိုထားတဲ့အတိုင်းပဲเนาะสร้าสิสริตาหွန်ติ ဟထပါဒအနတ္တဝါဇရာကအုံမင်းလိုက်ဇရာတရားကထောင်းထုတ်လိုက်လို့ဇရာရဲ့အနှိမ့်ဆက်ကိုခန်းနေရတဲ့ပုဂ္ဂိုလ်ဟာအသာအီရီရောကြလာတယ်ပယီရီတွန့်လာတယ်သွားရီကျိုးလာတယ်ရုပ်ပြည့်စင်မြတ်တွေဖြစ်လာအဲ့လိုတွေမကဘူးဘာဖြစ်လဲဟထပါဒအနတ္တဝါငကိုယ်တော့ပြောတယ်ငါချေငါလက်လို့ပြောကြတယ် ငါချေဆိုတာလဲငါခိုင်းတဲ့အတိုင်းမဖြစ်တော့ဘူးငါလက်ဆိုတာလဲငါခိုင်းတဲ့အတိုင်းမဖြစ်တော့ဘူးသွားလိုက်ရင်လဲရန်ရွက်ကုန်တယ်ခြေတော့ကလဲကိုချတဲ့နေရာရောက်ချင်မှရောက်တယ်အိုမင်းနေတဲ့လူတွေဒီဒုက္ခကိုကောင်းကောင်းကြီးသိကြနော်ကိုချေကိုလက်လို့ပြောပြီးမယ်လို့ကိုချေကိုလက်ကကိုခိုင်းတဲ့အတိုင်းကိုစကားကိုနားမထောင်တော့ဘူးတဲ့လှမ်းမယ်ဆိုလဲလှမ်းလို့မရ ထိုင်မယ်ဆိုလဲထိုင်လို့မရထကျင်တော့လဲထလို့မရဆိုတာကိုပြောတာတွေမရတော့နုပြုံမှုတွေခွန်အားတွေအားလုံးကိုသရာကဖြည့်ဆည်းပြလိုက်တော့ကိုချေကိုလက်ကတောင်ကိုစကားမလိုက်နာတော့ဘူးဒီလိုဖြစ်သွားရထသောဝိဟတ္ထာမောတဲ့အားတွေကလည်းပြတ်သွားပြီနော်ထူပေးမှထနိုင်တယ်ရိုင်းမလဲအောင်တွဲထားရတယ်ဒီလိုအနေထားမျိုးတွေဖြစ်ကုန် အဲ့ဒီလိုအနေထားမျိုးဘသူကနေဖြည့်စည်းပြစ်တာတော့ဆိုဇရာကဖြည့်စည်းတာဟုတ်ပြီဇရာရဲ့ဖြည့်စည်းမှုကငြိမ်ငြိမ်သက်သက်နဲ့သွားရင်လာရင်စားရင်တောင်းရင်အိမ်ရင်ထိုင်ရင်နေအိမ်မှာနေရင်ကနေပြီးတော့ခုနကလိုမိဘေးမှာထွက်ပြေးရတာမျိုးတွေရေဘေးကြီးလာလို့ထွက်ပြေးရတာမျိုးစစ်ဘေးတွေတိမ်းရှောင်ထွက်ပြေးရတာမျိုးမောကြီးပန်းကြီးနဲ့ပြေးရလွှမ်းရအိမ်ရာစွန့်ပြေးရတာမျိုးမဟုတ်ဘူးသူက အိမ်ထဲမှာအေးဆေးဆေးကလထိုင်လေးနဲ့ထိုင်အိမ်ရာပေါ်မှာနှက်စားစရာရှိတာလေးစားဆေးလေးလေးတောက်ကုန်းလေးဝိုင်းရင်းကနေပြီးတော့ဒီအခြေအနေမျိုးရောက်သွားတယ်။ညင်ညင်သာသာဒုက္ခပေးတာ။အဲ့ဒါကဲကြည့်လေအမေအိုးလာပြီဆိုရင်သာသမီတွေကနေအမေမအိုပါနဲ့အမေအစားသားအိုပါရစေသမီးအိုပါရစေလို့ဒီလိုပြောလို့ရောရလား။မရဘူး။အမေအစားအိုပါမယ်လို့
เตยคัมยะลุอสาโทลุยามล่ะยามครับพะยาอูด้าจังโมเมสวะพะยามะแก่ตินနိုင်เนี่ยเบ้สุดาดีเบ้มาอสิบาเด้คนน่ะก็มีหลောင်น่ะรู้ยีเหมียวน่ะรู้สิเบ้สิตันรู้สว่าแก่ติเมลูรีลาดีเด้จาดีเด้ตูเนี่ยดูด้วยสมุรีย่าเด้กังก้องรู้ရှင်ลุเหมี่ยวลาနိုင်ดีเด้อะคูหายอสระเบ้ก็ลุเหมี่ยวพี่รอกังก้องเนี่ยลูรู้ชื่อล่ะ ရှိပါတယ်မော်တော်ဆိုင်ကယ်ကြီးစီးတဲ့အခါကျတော့စောစောတည်သွားရင်တော့အဲ့ဒါဟုတ်ကဲ့လားမော်တော်ဆိုင်ကယ်ကိုမအိုးစေးလို့ခေါ်ကြတဲ့အခုမော်တော်ဆိုင်ကယ်စီးတဲ့လူကငငယ်နဲ့တည်တာဟုတ်ဒါကြောင့်မလို့မအိုးစေးတယ်ကဲတာတော့မဟုတ်ဘူးပေါ့နော်အိုးချင်းတရားထိအောင်မရောက်ရတော့ဘူးဒီလိုဆိုလို့ရတယ်အေးလူလောကမှာနေပြီးတော့အသက်ရှင်ရှင်ချမ်းချမ်းသာသာနေရတဲ့လူတိုင်းရောလွတ်ကဲ့လား မလို့ဘူးဒါကြောင့်မို့စရာဘေးကိုအမတာပုဒ်တိကဘေးတဲ့သာသမီအတွက်မိဘကကိုစားလုံးလို့မရဘူးမိဘအတွက်သာသမီကိုစားအိုလို့မရဘူးငါအမေမအိုပါစေနဲ့ငါသားလေးငါသမီးလေးမအိုပါစေနဲ့သာသမီတို့ကိုစားအမေပဲအိုပါမယ်အမေမအိုပါနဲ့အမေကိုစားသာသမီတို့ပဲအိုပါမယ်လို့ပြောလို့ရလား မရလို့ဒါကြောင့်မို့မြတ်စွာဘုရားလုံးဝအခွင့်ရှိမရှိသည့်အတွက်ကြောင့်စရာဘေးသာလဲအမတာပုဒ်ကဘေးအစ်စ်ပါလို့မြတ်စွာဘုရားဒီလိုဟောတာနော်အဲ့ဒါကိုကြက်ကြက်စိတ်ထဲမှာနှလုံးသွင်းထားနောက်ကလူတွေကငါငယ်သေးတယ်တို့ကအခုမှအသက်လေးဘယ်လောက်ရှိသေးတယ်မအိုဘူးလို့ဒီလိုထင်တယ် မကြခင်မဲ့အိုကျင်းတရားဟာစာရင်တောက်ရင်သွားရင်လာရင်လည်းရောက်လာနော်ရောက်လာပြီဆိုတဲ့အခါမှာအချိန်မကိုင်းမီလက်မကိုင်းမီဖြစ်တတ်တယ်ဒါကြောင့်မို့လို့အဲ့ဒီဘေးကိုကြွတင်ပြီးတော့ကာကွယ်နိုင်တာတွေရှိလာဆိုရှိတယ်ကြွတင်ပြီးတော့စဉ်းစားထားဘယ်လိုစဉ်းစားထားလဲစရာဓမ္မမိစရာအနတ္တိတောငါမှအိုကျင်းသဘောရှိတယ် โอเจนเตียวကိုငါမလို့မြောက်နိုင်သေးဘူးဆိုတဲ့အတွေးလေးကိုတွေးပေးထားတဲ့မကြမကြတွေးတနေ့ကြာငါအိုရအောင်အိုဒါဒီမစဉ်းစားခြင်းဘူးเนาะစိတ်ပြည့်စရာတွေစိတ်ဓာတ်ချစရာတွေမစဉ်းစားခြင်းဘူးလို့ဒီလိုမတွေးလေနဲ့ကြွတင်ပြီးတော့သိမြင်ထားခြင်းဟာအမတန်မှကောင်းတယ်အေးမအိုသေးခင်ကအင်အားတွေရှိနေတော့ကျမ်းမာတော့လူပြိုတော့လှုပ်တင်လှုပ်ထိုက်တာတွေတို့လုံးမယ် ကျိုးစားတော့မယ်ပရဟိတလုပ်ငန်းတွေလုပ်တယ်ဆိုတာလဲဒါကုသိုလ်ကောင်းမှုတွေလုပ်ပဲဟောကျွတ်တင်ပြီးတော့လုပ်တာအဲ့ဒါလို့စရာဘေးဆိုတာတရွေ့ရွေ့နဲ့တမြင့်မြင့်နဲ့ရောက်လာဘာနဲ့တူတော့ဆိုမိခဲပြဖုံးနော်မိခဲပြဖုံးဆိုတာမျိုးလို့ဒီစပယ်ခွန်မီးလို့ တဖြည်းဖြည်းချင်းတရွေ့ရွေ့လေးနဲ့ပူပြီးတော့နေတဲ့အပူမျိုးပဲတဖြည်းဖြည်းရောက်လာအဲ့ဒီရောက်လာတဲ့စရာဘေးကလွတ်နိုင်တဲ့လူဆိုတော့တယောက်မှမရှိဘူးတယောက်မှမရှိဘူးဒါကြောင့်မို့ဒီစရာဘေးဒီသရဝါအလုံးလို့လွတ်အောင်မရှောင်နိုင်တဲ့ဘေးတစ်မျိုးဖြစ်သွားကြမိခင်ကလည်းသာသမီကိုကယ်တင်ဆောင်းရှောင်းလို့မရဘူးသာသမီကလည်းမိခင်ကိုကယ်တင်ဆောင်းရှောင်းလို့မရဘူးတူတူ အစာထိုးကူညီလို့မရနိုင်တဲ့မတားမြစ်နိုင်တဲ့ဘေးဖြစ်သောကြောင့်ဒါသာလဲအမတာပုဒ်ကဘေးအစ်ရခိုင်နှုံးပြိဘေးဖြစ်တယ်လို့မြတ်စွာဘုရားကဒီလိုဟောတာကဲနောက်တစ်ခုစဉ်းစားကြည့်ဒါသဘောချသွားပြီဆိုရင်နောက်တစ်ခုစဉ်းစားကြည့်နောက်တစ်ခုသံသမီးတွေမိဘတွေမကူနိုင်တဲ့ဘေးကဘာလို့ဆိုဖြာတိဘေးယောဂဝေဒနာတွေနှိမ့်ဆက်လာပြီဖြာတိ ကင်းဆန်ယောဂဖြစ်တယ်တရားမဲ့ယောဂတွေဖြစ်လာပြီဒီလိုဖြစ်လာတဲ့အခါဆေးကုလို့မရတော့ဘူးဆိုတဲ့အချိန်အေးမင်းဒီယောဂတွေမခံပါနဲ့ငါအစားခံမှမယ်ဆိုလို့ရောရမလားမရပါဘူးဗျာဒီလိုနဲ့ပဲဆေးဟိုမှာကိုယ်မျက်စိအောင်ကနေပြီးပျောက်သွားတာတွေအများကြီးပဲဖြစ်နေပြီဟုတ်ကဲ့လားမရပါဘူးဗျာဖြာတိဘေးဆိုတာလည်းပဲတဟုတ်တဟုတ်ကဲတင်နိုင်တဲ့အရာမဟုတ်ဘူးတဲ့ ဖြာတိဘေးဟာဒီကနေ့ခေတ်မှာပိုများလာပိုများလာတယ်ယောဂဝေဒနာတွေကပိုများလာတဲ့အတွက်ကြောင့်
Lurima Chilla Zano Miba Mimichi, Chini, Jesse Omave, Debyota, Chilla Zano, Tadami, Mibariga, Chiniro, Jesse Oma, Debyota Kudan Nirome, Jesse Oga, Debyota Piari Visorale, Dodu, Kawa Naina, Kedin Naina, Shibu, the native change. The yoga will not necessarily that so much are the website. Tajamo, Yadi Veha Leve, begin at Tadamiria, Biana, Sato, Kuni, Vidu, Kawe Bilu, Yanene, Yamo, food. Loga eat the loga low. The Piana Jen Sure, Piadi Sure, Piu, but do much on Lelum Yana. The baby, Yadi dia, Sarabi, and Yadi dia, Nesela. Yadi sura. Shoga, she, my Yadi jibe, Mahu, Omen yen yola, kama, huna, na, dina, na, huakai, diakai. Now so, Makana in air, Kajaro, they were winyana. A D. Dragola, Judy Miro, Senza Tare, Belo Senza, Yadi damo, mi, Yade, and Nadi do. Yadi damo, and me, aha. Shana jin the boshi de, najin the boshi dupshede. Piade, shana jin so that the wawago, nadi dong, abalom yon nadi. Send up be the era liu, send up be jin absent, psi mango tonai la. Let we jola de kajero, kana y shi on load. Sibia seari, duikaina mohu, kana y shila. Jamare so rebo, ma luria, simu milio da debo. Yadi da momi, yadi nadido. Najin the boshi de, deni naya ome, ngajo loa madwane, de uru, senna senjenye abje. Ngacham mare surebo, ma jibu milio bi. Tuaro, bama mapsipulu, gogo, tin jibi. Tilu nira mu. Pesanai ne, tilu solurebo. Arocha madat lo kor. Chama yen luria, chama mubo, ma jibu dat. Eri jemu mu phesha bjanai ne de thi dwe ya jemu ni ba phi le so jemu ni kaung na ri ma lo phi bu lu ga ma kaung na ri ja ro lo phi de era ja ro ma kaung jo ri ho ya nai ne bo da ga dutiya myaw ta tami ne mi ba ma ke tin nai ne ya khai nong phi ke tin lo ma ya de be yan de myo be de On now the Guara Barros of Marana P. Tisonian Sure P. Taro, a 2 years ago, Monsieur. If Dama Tinshare Mogan let the Mave, Manaven and let the Rave, Ganga Yuan and let the Rave, Chira Lule the Rave. Now Soma, Pinya Chira Lule the Rave, Pinya Mere Lule the Rave. Yaru jire lule di rave, Yaru ngere lule di rave. Chanda chue ware lule di rave, Senere lule di rave. De jinde ya gu, Jo lo dwanai ne bogu, Diyamam shivu. Ay de jinde ya, De jinsure, Marana bine, Jinsain dwe la lo shene. Tadmi ne mi ba, Abhyana, Ketin na zon mishi javu, Yakai nombi, Ketin na zon mishi javu. Ketin na zon mishi javu, Hey, nga ame ma diva zine, ame isa, chano chamaru diva mes, tilo lolo yo yala. Tadami ngedire ma diva ne, ame iru, firua, da chibi, dhuva di laipa me, nga tadami ri ngayayane ma diva ne, so vi kosa tilo yo yala. Hey, tu khana tu vane tu, te chinti yago, diva shamsa dhalum, ya vude. Tajamo di beyangale, Bianan, Ketino Yare, Bimo, Maga, Magawa, Nine, Magetin, Nine, Baby. Eda ne Bada Vidole, Judin Sensaya, Mabaros, Marana Damo, Mi, Marana Nadito, Marana Damo, they dented the washi nide, Gama, Marana, the jingo, Nadito, Malomiona, the Valla, the Go, Senior Sensar. Senior Senna Chile, Kajara, Pabjilet, Lurima, the Shin Illusion, the Shimugo, Jambubi, Janeluri, that Dira, Namade Usure, Jimumu, a Chipotate,
ชีวิตธรรมธาตุขอเอริเยมุมุโกจ้องอยู่ปิ๊ดบ่ฮอดดาดิเลุล่ะดัดเด้ดิถ้าจังโหเตจินเตียโหสินญ์สินษาสินษาไล่เด้อะคาจาชีวิตธรรมธาตุโซเดอะตัชินเนี่ยปอมมาเยมุเมลิยอนี่ดาโหเผ่ชาขึ้นไหนเนี่ยดิโลโซล่ะเอ้อะคูเปียวเกเรสราเบญาติเบมรณะเบโลโซเดทีเบจีตองมาก็รอ โลกะยีตะคูลงหาอมีเนี่ยตามไม่เปล่าเนี่ยบดุเนี่ยบดุมากาก้วยไหนน่ะไม่ใช่กูดิคุณน่ะหาดิอ่ะกาก้วยไหนนี่ดิเกตินไหนนี่ดิลุ่อ่อมเปี้ยลุยาดิมีเบซอแล้วลุ่อ่อมเปี้ยลุยาดิเยเบ้ก็แล้วลุ่อ่อมเปี้ยลุยาดิสิเบ้สิตันเนี่ยก็แล้วลุ่อ่อมช่องลุยาดิโอจินนาจินเตจินสุดะเบ้จ้ะรอลุ่อ่อมช่องลุยาล่ะไม่เอาครับถ้าจังหมดสาเวจังกันเนี่ยมาบาเปล่าถ่าตรงซะ อาเกสันตะขิขันธาวะมิสุภาติสราตโยที่ 3 ခုဟာဘာနဲ့ဥပမာတူတော့ဆိုရင်မိဘုံကြီးလိုပဲမိဝိုင်းထားတယ်လို့ပဲကိုရှိကိုရင်ဆိုင်လာတဲ့မိဘုံကြီးတွေမိလုံးကြီးတွေဟာလိမ့်ပြီးတော့ကိုရှိကိုလာအိုကျင်းဆိုတဲ့မိလုံးကြီး นาจินဆိုတဲ့မိလုံးကြီးတေချင်းဆိုတဲ့မိလုံးကြီးဒီမိလုံးကြီးဟာကိုရှိကိုလိမ့်ပြီးတော့လာနေတယ်ရင်ဆိုင်လာနေတယ်ပစ္စုခန္တုံဗလန္နတ္တိသဝနတ္တိပလာယိတုံအဲ့လိုကိုရှိမှာတလိမ့်လိမ့်နဲ့ရွေ့ပြီးတော့လာတဲ့ဇာတိစရာစာစရာဖြာတိမရဏဆိုတဲ့ဒီအကြောင်းမဲ့ဖွယ်အန္တရာယ်ကြီး 3 ခု ရှင်ဆိုင်တွန်းလှန်ဖို့ဆိုပြန်တော့လေเนาะအဲအားမရှိဘူးတဲ့ကိုမဒါတွေကိုတွန်းလှန်ပြဖို့ကိုမအဲအားမရှိဘူးသဝောနတ္တိပလာယိတုံ ਨੇ ပြန်လှန်မတွန်းပြန်နိုင်ဘူးလွတ်အောင်ပြေးမယ်ဆိုလို့ထွက်ပြေးရင်လေသူတို့စီကလွတ်နိုင်တော့တဲ့အလင်းမြန်မှုနှုံနာကိုမမရှိဘူးတဲ့ဆိုလိုတာက ရင်ဆိုင်ပြီးတော့လည်းမတွန်းလှန်နိုင်ဘူးထွက်လည်းမပြေးလို့မရဘူးလို့ဆိုလိုတယ်ဟုတ်ကဲ့လားအဲ့တော့ဗျာပြေတုံလက်မြောက်ပြီးတော့အရှုံးပေးရတော့တာပေါ့ဒီလိုဆိုတာအဲ့ဒီဘေးကြီး၃မျိုးဟာလူတိုင်းလူတိုင်းမှာဒီဘေးကြီး၃မျိုးဟာကြုံတွေ့နေကြတယ်သေးသေးချာချာလေးနဲ့စဉ်းစားကြည့်ကြုံတွေ့နေတယ်အဲ့ဒီကြုံတွေ့နေတဲ့ဘေးကြီးတွေအတုံးနဲ့တူမကာကွယ်နိုင်သည့်အတွက်ကြောင့် ချက်လာစွာသောမိခင်ကချက်လာစွာသောသားသမီးတွေကိုဒီဘေးကနေလွတ်မြောက်အောင်ဘယ်လို့မှမတတ်နိုင်ဘူးသားသမီးကလည်းမိဘကိုမတတ်နိုင်ဘူးမိဘကလည်းသားသမီးကိုမတတ်နိုင်ဒါကြောင့်မို့ဒီဘေးတည်တာလေတကယ်ကိုမကယ်တင်နိုင်တဲ့ဘေးအဖြစ်ဖြစ်တယ်ဟုတ်ပြီအဲ့ဒါလို့မကယ်တင်နိုင်တဲ့ဘေးကြီးကလွတ်မြောက်ဖို့နေလာရောရှိလား แกลุတော့မရဘူးလွတ်အောင်လို့လို့တော့ရတယ်ဒီအိဗေနှစ်ခုတည်တည်ချာချာခွဲခြားပြီးတော့မှတ်သားတာအဲ့ဒီဝေးကြီးတွေကလွတ်လန်းကိုတော့ရှာလို့ရမယ်แกลุတော့မရဘူးတရဝါလို့ဖြစ်လာလို့ရှင်ဦးချင်းကနေแกลุလည်းမရဘူးနာချင်းဘေးကแกลุလည်းမရဘူးတေချင်းဘေးကလည်းแกลุမရဘူးဘသူဘသူမှမแกနိုင်ဘူးသို့တော့ โอจินเบนาจินเบเตจินเบဆိုတဲ့ဒီအမတ္တမௌဒိကဘေးရညီတွေကနေလွတ်မြောက်တဲ့နီလံရောရှိပါသလားလို့ဆိုရှိတယ်။မြတ်စွာဘုရားရဲ့အဆုံးအမတွေထဲမှာလွတ်မြောက်တဲ့နီလံဆိုတာဘာလဲလို့ဆိုရင်မဂ္ဂင်ရှင်ပါအရှင်တရားပဲ။ဒီဘေးတွေဘယ်တော့မှမကြုံရနေအောင်လွတ်မြောက်တဲ့နီးကိုဒီနီးကိုအသုံးချကြရအဖြစ် โอจินสรแล้วไม่ရှိဘူးนาจินสรแล้วไม่ရှိဘူးเตจินสรแล้วไม่ရှိဘူးโอจินก็เลยล้มหยอกไปนาจินก็เลยล้มหยอกไปเตจินก็เลยล้มหยอกไปรู้สรแล้วแม้กินชิบาอัจฉริยะโหขึ้นมาดิลั้นจ้องอ่ะชอกลงสิเนาะโอจินน่ะจินเตจินสรเบี้ยก็ล้มหยอกနိုင်แน่รู้สรถ้าဖြင့်เบลุชอกจักมะเลยเนาะโอดัดแต่หลูฤนาดัดแต่หลูฤเตดัดแต่หลูฤ โอจินนาจินเตจินဆိုတဲ့ဒီဒုက္ခတွေမရင်ဆိုင်ခင်ကိုယ်တဏ္ဍာမှာရင့်ကျက်လာအောင်လုပ်ရမယ့်တရားတွေကဘာတော့ဆိုအစဉ်တိုင်းပြောမယ်ဆိုရင်တမ္မဝါစာတမ္မကမ္မန္တတမ္မအာဇီဝ
कुछ दिलाओ ये भी वहाँ लोग में तमावा सासुरा सगा गुप्त्योरे खामा नो मंगने सगा की चिमाम वे सगा में उधर प्योचा तमावा सापशे आ कुछ दिलाने पिसो ओनिया नूने पद वीरोले ठेने साशा तमावा सापशे आ भालोआ मले मुदावरा का शौया में มนาโหดาเปียวอ่ะเนาะเลนี่เปียวสุจิมาช่องพี่တော့มนาโหดาเปียวเจตะอุเนี่ยดูไม่ได้อ๋องกုံได้เชิงก็ช่องพี่တော့ตะอุเนี่ยดูซิสะญิญญุอ๋องน่ะเปียวอ่ะจันนั้นย้ายปะได้สกาမျိုးนี่ไม่เปียวไปเนี่ยရှင်จีเหลิมมานวินชูตาได้สกาမျိုးน่ะเปียวอ่ะ อโจไม่ใช่เด้ลောกอโจตันเตยาอโจบาโจมาไม่ใช่เด้เตยาเล็ดๆสกาฤทธิ์ไม่เปล่าเว้นเด้ธรรมะจองวินัยอาจองมังกะเนอาจองเตยาမျိုးโหดาเลยเปล่าสัวมั้ยนึกกูสีกันท่าราตามาวาสาลูกขอกูชิ้นดีล่ะหลุไรหลุไรหาประสัตปาเด้ปาล่ะเด้ประสัตก็บาด้วยแล้วไม่ทมิ้นซาโบเนี่ยสกาเปล่าโบ่ห่มเด้มะล่ะ ทมิ้นซ้าผู้เนี่ยสกาเปียวผู้สู้หุบพี่ทมิ้นซ้าเด้ซ้าจินหาซ้าหยังปฏิณาไม่ตက်ผู้ล่ะไม่ตက်ดาซ้าเมดุขข์ยောက်เมอโชไม่ตက်ผู้ซี้จูฤทธิ์ตက်เมงาไม่ตက်ผู้ตวยฤทธิ์ဖြစ်เมอ๋ออสาซ้าจินหยောက်ดุขข์ฤทธิ์ยောက်ถ่าฤทธิ์อะหยาจิเป้เลยนอกซ้องอัตตองซ้องตัวถ่าฤทธิ์ရှိတယ်แล้วอสาซ้าผู้ลูกทมิ้นซ้าผู้ลูกสู้อยู่เมลูกซ้าจินหาซ้าลูกยาบ่ล่ะ สีกันเนี่ยซะถุติเวสกาเปียวผู้ประสัสสะสกาเปียวผู้สอเปียวจินหาเปียวจีบาล่ะสีกันเมเปียวจินหาเปียวจีนปยัตนาตက်มาบ่อกุตุผิดตาก็นอกทาเปียวสีกันเมลุเตเปียวเมชอบเปียวเมสอยิงปยัตนาฤติตက်เลยเอ้อเจ้าหมดลูกกูสีกันเนี่ยทาเมเลยไม่เปียวหูมันเอาไว้เปียวเมกုံไดเตสกาหูไม่เปียวหูตูเนี่ยดูตက်อองตาเปียวเม ฉันตันย้ายไปแล้วสภาวะไม่ยอมผู้โชตาแล้วสภาวะก็ไม่เปียวมั้ยอโจไม่ใช่แล้วสภาฤดูไม่เปียวผู้อโจใช่ดาวก็เปียวมั้ยดาสีกันไอ้สีกันอันใดไล่น่ะดาวตัมมาวาสาลุขอเลยเนาะถ้ากูไล่น่ะไหนอ่ะเอ้อล่ะหาโอจินเตียะก็ล้มหยอกไหนเนี่ยโอจินเตียะก็ล้มหยอกไหนเนี่ยนีลันมั้ยเตจินเตียะก็นาจินก็ล้มหยอกไหนเนี่ยนีลัน อุเบนาเวเตเวก็ล้มหยอกနိုင်တယ်နီလန်းတစ်ခုပဲဟောနောက်တစ်ခါတမန်ကမ္မန္တတဲ့တမန်ကမ္မန္တဆိုတာအလုတ်ကိုတိလျော့လုံးတဲ့အခါမှာလဲစီကန်းနဲ့လောက်စီကန်းနဲ့လောက်ရမယ်ဆိုတာသူများထိခိုက်တာတို့ကိုထိခိုက်တာတို့မလောက်တာကြောင့်မို့သူများသက်တတ်တယ်ဆိုတာသူများကိုထိခိုက်သွားတယ်အဲ့ဒါကြောင့်မို့ပန္နာတိပါဒရှောင်ရမယ်အကျင်နာတရားထားရမယ် နောက်တစ်ခုကအဋ္ဌိဏဒါနသူများမပေးတဲ့ပစ္စည်းယူခြင်းမှရှောင်ရမယ်เนาะစင်စင်ကြဲကြဲရိုးသားဖြောင်းမှတ်စွာနေရကာမိတုမိစ္ဆာစာရာကာမကိစ္စတွေမှာမတရားတဲ့နီလန်းတဲ့ကာမကိစ္စမလုပ်ရဘူးရှောင်ရမယ်ဆိုတော့ဟောဒါဟုတ်တမန်ကမ္မတလို့ခေါ်တာဆိုလိုတာကဝစီဒုစရိုက်၄ပါးကရှောင်တယ်ကာယဒုစရိုက်၃ပါးကရှောင်တယ် ตมวาสาตมังกัมมันตะโกจินทีลาโลขอเลยไอ้โกจินทีลาปี้ลาปี้ได้นอกมาตัมมาอาสีวะอะเตมวยได้อาการมาไอ้โกจินทีลาปี้ๆวาวๆเนี่ยอะเตมวยบีဆိုလို့ရှင်တော့ตัมมาอาสีวะဖြစ်တယ်အဲ့ဒါဆိုရင်လူဘဝဟာလုံလောက်တယ်တဲ့โกจินทีลาကိုအခြေခံလိုက်တယ်ทีละအခြေခံလိုက်တော့ဘာဖြစ်လဲทีละစောင့်ထိုင်းတဲ့ပုဂ္ဂိုလ်ทีละရှိတဲ့ပုဂ္ဂိုလ်ဟာမောဋ္ဌလောက်ပါအောင်မလား မလို့တော့အပြစ်ကင်းတယ်အပြစ်ကင်းတယ်ဆိုတဲ့အနာဝေစာဒုက္ခအပြစ်ကင်းတဲ့ချမ်းသာကိုရတယ်တီလာဆိုဒီမှာကိုယ်ကိုယ်တိုင်တီလာလုံပြီးပြန်ပြီးတော့စဉ်းစားလိုက်တိုင်းစိတ်ထဲမှာကြည်နူးတယ်ကြည်နူးတာဝမ်းမြောက်မှုကိုဖြစ်စေတယ်ဝမ်းမြောက်မှုကပီတိကိုဖြစ်စေပီတိကစိတ်နှလုံးအေးချမ်းမှုကိုဖြစ်စေတယ်စိတ်နှလုံးအေးချမ်းမှုသည်ချမ်းသာမှုကိုဖြစ်စေပြီးတော့ ချမ်းသာမှုသည်စိတ်ဓာတ်တည်ငြိမ်မှုတမာတိကိုဖြစ်စေ
สัจจะติญญ์หมู่ตมาธิติยถาภูตญาณัตตนะอเสอมังกังโกตีเลยสรุปปัญญาอุปเสสิเลยสอดีตีละละกาส่องไข่นามบ่ฮู้ตมาธิเนี่ยปัญญาด้วยตีละโหส่องดีอ่ะโกจินเตียก้องอ่ะโกจินเตียก้องมาดูดิยะสัจจะติญญ์หมู่สรุปอเปวายะสัจจะติญญ์หมู่อเปวายะมาอติปัญญามัมมังกังกันตีละสรุปผิดเด้ทีโลสรุปล่ะหอกะ เอ้อเราจะบอกว่าอามาดาบุรีกับเบลูขอเลยโอเจมเบนาเจมเบตีเจมเบก็ลุชินลุชิเนี่ยนั่นมันดิพอที่โอเจมตีแล้วเนี่ยเบื้องสูงจุดนั้นเองฐานเรื่องเมลลงนอกกันแล้วสมลงนอกที่บุนอกที่เส้นเด็ดนอกที่เส้นเด็ดยังไม่สุดตมาดิเจนเซงโอเจมตมาดิเจนเซงสุดเรื่องเนี่ยมาตมาวายามาตมาตติตมาตมาดิลุชิเนี่ย ตามาวายามาสุระมังกรสวาจูบันอัตโตเชงโอคอร์เลยมังกรสวาจูบันอัตโตเดสุระเปโลฮาอุปยรันเลยสุระกุฎานามาอากุตุรีมัพเชติยมัพเชอองเทนเดสอชอว์พิบีโลชินเพชานัยองจูซาอัตโตว์กุตุรีมัพเชติอุสุพิอองโลวะเมพิบีดากุตุรีตุบวานองโลวะเมหรือขอดีจูบันอัตโตมุเลียะ ที่จูบันอัตโตมุเลียะกูตามาวายามาลูกคอร์เอริตามาวายามาสุราหูกูตานามาทูทองมุลูเรโอเจนนาเจนเตจิงอัลโลยินดูเชยินทำยูโลวะมันลุสุมเมื่อเช้าเดี๋ยวอากุดูรีเมื่อเช้าอ๋อเช้าบิดาอากุดูรีเพนัยอ๋อเมื่อเช้าเดี๋ยวกุดูรีเพลลาอ๋อเช้าบิดากุดูรีตัวบัวลาอ๋อหรือฮอริลูจูบันอัตโตบา เอ็นลูกจูบันอัตโตบีสุดเองตามาตัดดีได้เขาเนี่ยกิจสาระว่าไม่ยามัวเยจีเรบ่ตัดดีไม่เพี้ยนด้วยเช่นยามไม่เพี้ยบุถ้าจะว่าตัดดีเดียสุระเยจีดีด้วยจ้าจูบันอัตโตวีสุระเข้ามาตัดดีท้าวีรจูบันอัตโตว่ามาเพี้ยนด้วยจ้าตามาตัดดีสุระเยบาร์เรบ่เอจูบันอัตโตลูตัดดีเลสีลาวีสุระเข้ามาสิทธิ์ที่เนี่ยมัวเลยเยบาร์ ถ้าจะว่าตามาตมาดีสุดเลยสิทธิ์ที่เนี่ยมัวเลยจูบันอัตโตว่าไม่สุดหรอกที่ตามาวายามาตามาตัดดีตามาตมาดีที่ต้องอยู่กูแต่หนึ่งมาทุเรศเลยเช่นอาเป็นพระพิลาเลสตามาเดทีมันมีลาเลสตามาติงกับมันจุดจัดลาเลสโอ้ปองนั่นเองค่ะไม่เคยเสบาเพี้ยนตัวกูละเอ้ไม่เคยเสบาเพี้ยนตัวกูไม่เคยเสบาเจนเดียวเจนเดียวกูอัตโตมา โอเจมเบนาเจมเบตีเจมเบสุรายกาลุ่มยาวในเนื้อเรื่องเอริมาเกตในเนื้อมาเกตในเนื้อเพดูมิวานีลุ่มยาวลุ่มยาวในเนื้อเจียหาที่ไม่เคยเสบาเจนเดียดานิพิตฮอบีไม่เคยเสบาเจนเดียสุดตามาเดทีมันยันเนื้อสุดทุสันลีวาโกมันดีละเอริมันยันมูดเรื่องมันเซนซาเปียเมตมาติงกับบ้า อารมณ์บางเลยเด็กค่ะตีไล่ตมาดีเย่เปียญาเย่ที่ต้องกูเช่นเดียวกูอัตโตลุอัตโตที่ยาวตัวบีสโลเชนเนาะเนาะโอเจนอาเจนเตจินสีเดบวากันเนบีลมยาวตัวบีโรมาโอยามาเดียมานายาเดนในบันชนะกูมีมาพิวไนนะบ่เอริจันลุเชนมาเกนในเนบีริกันนี่ลมยาวตัวเรลุที่เราสู้ละเนาะ แล้วถ้าโอเซียมสีเราหูนาเซียมสีเราหูเตเซียมสีเราหูที่เช่นเส้นนั้นเจ็บไหมสุรุษีที่ไม่เคยเสบาเจนเดียวเจนไรเชียบเจนจะดำมูเรือดูมองดีมูเรือดูทารีมลาโรมลาโรดีด้วยจ้ะที่อุดันนาดาตีดันเด็กขนาดสุรามียาเราอุดันนาดาตีดันเด็กขนาดีมลาโรหูสุรีข้ามาโอเจนนาเจนเตเจนสุรามลาวาองลา มาลาโรกูเด็ดได้ยังมั้งลูกมาเกิดในเนี่ยบีรีลุ่มยาวพูยาด้วยฮอริไม่เคยเสบาเช่นเดียวเช่นเดียวกูอัตโตจามาพี่เด็ดเลยยศสบยาอามาดาบุรีก็ตัวดำมาที่ดูฮอดาร์ถ้าพี่ไปลูกเจมาเลยลูกเมลูสิอากูเกะนี่เนี่ยเบี้ยวเป็นสุรุษิอารมณ์นั่นเลยนี่แหละบารมีกรรมฐานไทยเนี่ยเตียอัตโตเดสุรามาเกิดเสบาอัตโตทำไปฮอกันละ กุฎานามาชีระวารีชีรงโสยุนันนัมโยเวชีเรเอริยุนันนัมโยหะกุฎานามาชีนี่เรหรี่ยุคขณะโกจิกะยุ
to yoga nago you, me be the tini radiga, nadea. Erelu, adi, tisei di, kanza muri, madam muri, dadiga, nadea. Eri yonena, naku ponsa bido, tu yang aye dilupse bido nida, de gero yona, yona, nam yoga si resura. Tinishasaji, di lavi, mienavi solution, tamadeti, mangane, mienaku yala. Mangane mien de kuboma, mangane a duiri duije abje, a dinya nea, jinje biro la, jinje la. Erelu jinje la lu, megan sheba, son ari, pila vi solosieno, ujinkeya, najinkeya, dijinkeya, serenibango, memo puna mapside, daja, dria chicken, drosin breda bono, makan i ne biri, lumiosin i ne nilaha. Megan Sheba, Chindiao, Jinja Joko, Ato Chenna, Chede Sura, Gozi Gozi, the Vocha, be Megan Sheba, Chindiao, Jinja Joko, Ato Chimshi, Mibane, Tadavi, Chinjin, Makanai, Pipshide, Ujin, Najin, Dijin, Bima, Lumia, oh, Josa, Ato Nanya, Vasigon, the D. Mida Boya on Tadawam Yaswa Piyangwa Chanda Javazi Tadawam Yaswa Piyangwa Chanda Javazi Mida Yijan Tonga Pshan Yijan Javazi Mida ye jam, tonga pshan, vijan javazi, tesi jamma, sichana, luya sanda pjivazi, tesi jamma, sichana, luya sanda pjivazi, Tamodaram bivaitava na vidantave tamuhada Azaramarati divao nevanan yandu taro Tamodaram lovadota moa seja kemjao ji e deya sego Bivaitava vanta shimja taujaya na jaya gondoja Vidantave pusanya nagileta sayata hudamyarudi The Muhada Pincha Vedrin, Yimitin the Gedu, Kinsin, Rimpyo Bimion, Babshaw Agoni, Hondu, Sizimitri, Sija Vasi Gondari, Azaramara, Ojen Lekwa, Najan Lekin, the Jinle, Sintado, Titivong Gilidahu, Bukhati, Kinyaya, Sip Shibi Tado, Nevan and Nevan Uko, Ibirodo, Taro de Achekin Sikong Winya Durozim Yadu di Yandu Parami Sinsim Yenem Yimye Malim Bondi Sayado Muja Vasi Gondadi